ክርን ሰእዮብ። እላ ክርንኩም ክርን ሰእዮብ ተ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሐይሳም መተንስያትና፣ ዮም 26 ዩንዮ ሰነት 2020 ጅምዐት ቱ፣ ከና ዮም ክርን ሰእዮብ እግል ነንብት አኽባር እግል እቅራ እግልኩም። እት ኤረትርያ ሰፍራ ወሕዴ በዳይዕ ልትርኤ ክም ሀላ ለትፈናተ ዒማታት ለሐብሮ ህለው። ምስል ሕዴ እተይ ሐሪስ ዮም ዓመት፣ ወላ ዲብ ገሌ መናጥቅ ኤረትርያ ለትረአ አንበጣ እንደ ተሓበረቱ፣ ለእብ ሐርስ ለልትናበሮ ሐረስቶት መናበረቶም እኪት ክም ዐለት፣ አዜ ህዬ እብ ምስምስ ሕማም ኮሮና፣ ለእብ ተህሪብ ምን ሱዳን እብ ሕዱድ ከሰላ ወቅሮራ ክምሰልሁመ፣ ምነ ሐልፈት ሰነት ምን እንክር ኢትዮጵያ እተ ለዐለ በዳይዕ ሰበት መነዐ፣ ኩሉ ሸዐብ ኤረትርያ ሰፍረ እንደ አቴት እቱ፣ ሑሁ ወግዋሬሁ እተ ለኢረድእ እተ ደረጀት ክሩይ ክም ሀላ ልትሀደግ ሀላ። እግል ሐተ ረቤት ማሼላ 3 ኪሎ ለትትመዘን 85 ናቅፋ ወኢረኪባ፣ ብዕድ አሳስያይ ላቱ ክም ከረ ዜድ ወስከር እንደ ተአደመ፣ ሸዐብ ምስል መትከርዳን እት አብያቱ ሬድአይ ሓግል ክም ሀላ ተአመረ። ለምን ሱዳን እብ መሀረባት ልግበእ ወረስሚ መስደር ርዝቅ ኤረትርያ ጋብእ ለዐለ መናጥቅ ሕዱድ ከረ ተሰነይ፣ ምን ሰነት 2017 ሱዳን ሕዱዳ ምን ራቀበት ወሐር፣ ወሕኩመት ሸዕብየት ዝያድ ሕኩመት ሱዳን ለአስክ ኤረትርያ ለእተ ለዐለ በዳይዕ ምን መንዐት፣ ለምን አርዛቅ ሱዳን ትትናበር ለዐለት ኤረትርያ እኪት መንበረት ተሓልፍ ክም ህሌት፣ ወለሰፍራ እት መዳይን ወብሩር ትትርኤ ክም ህሌት ለትረከበት ሐብሬ ተአፍህም። እብ ሰበብ ገሽለት ኮሮና ቫይረስ ወሕማም ኮቪድ 19 ድወል ዐለም ሓለት ጠዋሪ እንደ ዐለነያ ሐዝር ተጀውል ዋድያት ምንመ ዐለያ፣ አዜ ለገሽለት ክምሰል ከፈት ሸዕበን አስክ ካርጅ እግል ልሳፍር ሳምሓት ክም ህለያ፣ እት ኤረትርያ ላኪን፣ ምን መዲነት እት መዲነት አው ምን መንጠቀት እት መንጠቀት ሸዐብ እግል ኢልትሐረክ አስክ እለ ምኑዕ ክም ሀላ፣ ለእብ ሕማም ኮሮና እግል ኢትሙት ትትፈረህ ለህሌት አርወሐት ሰፍረ እንደ ሸበታ ለለትበለዕ ሓግለት ክም ህሌት ልትአመር። ሐሰብ መተንስየትነ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። እግል ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዎ፣ ንዛም ሕኩም ፊድራሊት ኤረትርያ መንፈዐቱ ሚ ተ? እት ሐንቴ ለትብል አርእስ፣ ምስል ርኢስ ሕዝብ አልፍድራሊ አድሞቅራጢ አልኤሪትሪ እስታዝ ሓምድ ስልማን ለገብአት መቃበለት አወላይ ክፋል። ካልኣይ መውዱዕና፣ አማነት ብካይ፣ ሕላይ ወሸሜ እት ሐንቴ ለትብል ርእስ ለዳለ ፍንቱይ መውዱዕ። ሳልሳይ ወደንጎበ መውዱዕና፣ አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ዲብ ሶሻል ሜድያ ልትርኤ ለህላ ክላፍ ኤረትርዪን፣ ስያደት ወጠን ለሰብቦ መደረት እት ሐንቴ ለትብል ርእስ፣ ምስል እስታዝ ዐብዱረሕማን ሰይድ ለወዴናሀ መቃበለት ራብዓይ ወነደንጎበ ክፋል። መታብዐትኩም ወመሻረከትኩም ዲብ እንሴ እበ አወላይ መውዱዕና እግል ነንብት። ኬረን ሰእዮብ። መርሐበ ብኩም ሓይሳም መተንስያትና። ንዛም ሕኩም ፌደራሊት ኤረትርያ መንፈዐቱ ሚ ተ? እት ሐንቴ ለትብል ርእስ፣ መለሀይነ ዓድል ሳልሕ ምስል ርኢስ ሕዝብ አልፌደራሊ አድሞቅራጢ ለኤረትሪ እስታዝ ሓምድ ሰልማን ለወደየ መቃበለት፣ እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። አሰላሙ ዐለይኩም ወረሕመቱላህ ወበረካት። ሓይሳም መተንስየትና ናይ ዮም ጋሻይና፣ الأستاذ حامد سلمان، رئيس الحزب الفيدرالي الديمقراطي الإريتري. مرحبا بك أستاذ حامد سلمان. مرحبا بكم، إذاعة ሰእዮብ፣ مرحبا بك عادل ሑየ። ወእግል ኩሎም ለሙስተምዒንኩም ዲብ ኤሪትርያ ልግብኦ፣ ዲብ ካርጅ ልግብኦ፣ ሰላም እብሎም፣ ወከማን አልፍ መብሩክ ሊበሎም እፈቴ፣ ያኔ፣ ወሹክረን ለኩም። እለ ሹክረን። እለ ሰበት ሀብኩኒ፣ ሹክረን እግል ኢበለኩም ሐዜ፣ ኢዛዐት ዲበ ለህሌኩም ኢዳርይን ግብኦ፣ ሙዚዒን ግብኦ፣ መርሐበ። መርሐበ ብከ ኡስታዝ ሓምድ። እስክ እተ መውዱዕነ እንዴ ነአቴ፣ አወለን ሓምድ ሰልማን መን ቱ? ተዕሪፍ ሽወየ ኸልፍየት ከሀበነ። መርሐባ። ኸልፍየት ናየ አነ፣ አካን ሞላጄ፣ ያኒ አፍዐበት ውሉድ አነ ወዲብ ከረን ዐቤኮ ወሐቆሃዬ ዲብ አስክ ሱዳን ክምሰለ ለሸዐብነ ኩሉ ለሀርበየ፣ አናመ አስክ ሱዳን አቴኮ፣ 91 ወሐቆሃ ድራሰቼ አትመምኮ ዲብ ጃምዐት ኡምዱርማን፣ ግስም ተእሪክ ወልሐዳረ ልትበህል ዲቡ ትከረጅኮ። ወሐቆሃመ ዲብ ኤሪትርያ አቅበልኮ ከኡስታዝ ዐልኮ፣ አደርስ ዐልኮ። ወሐቆሃ፣ ያኒ፣ ቀጠር ሃጀርኮ፣ ሐቆሃ አዜ ዲብ እንሰር ዲብ አልማንያ ነብር ህሌኮ። ምስል ዓይለቼ ነብር ህሌኮ እንሰር ዲብ አልማንያ። ስምየ ጠብዓን ሓምድ ወድ መሐመድ ዑመር ወድ ሑመድ ወድ ስልማን ትበሀል። መርሐበ ግሩም ሓምድ ሰልማን። ጠብዓን ኡስታዝ ሓምድ እንተ ርኢስ አልሕዝብ አልፍድራሊ አልዲሞቅራጢ አልኤሪትሪ እንተ። አወለን፣ ዲብ ሕዝብ እንዴ ነአቴ ዓመተን ፍድራልየት ተዕሪፍ እስክ ፍድራልየት ሀበነ፣ ፍድራልየት ሚ በህለት ተ? ዲበ ሽወየ ክደ ተውዴሕ ሀበነ። አይወ፣ ፊድራልየት ጠብዓን አዜ ለሸዐብነ ኖሱ፣ ያኒ፣ ምስለ ፊድራልየት ናይ ሀይለስላሴ ሰበት ለስመ ሰበት ሐቴ ገብአት ክምሰል ልትሐሰስ ምነ ለሸዐብነ፣ ላኪን ህተ ፊድራልየት አስለን ለሕኩም መጅሙዐት ሐቴ እግል ኢትጽበጡ፣ ለደውለት ዲበ ለሀሌት ለሽዑብ ኩለ፣ አይ ሙጅተመዕ ዲብ አካኑ፣ ዲበ ቀርየት ለናዩ ዲበ ለሀላ፣ ኖሱ ቱ ለኢዳረት ናዩ ለልሐሬ፣ ወኖሱ ቱ ለሽኡን ዳክልየ ናዩ እግለ ለአደይር፣ ያኒ። ከአዜ ዲብ ኤሪትርያ ንዛም ሕኩም መርከዚ ቱ ለሀለ። ሕኩም መርከዚ ምን አስመራ ለበለድ ለዐድ ኩለ ኤሪትርያ ምን አስመራ ቱ ለኢዳረታ፣ ያኒ። ለሽዑብ አልመሐልየ ሰባ ሙዱን ወሰባ ቁራ ወሰባ ምዴርያት ወሰባ አቃሊም ሐቴ ከሊመት አለቦም ለዲበ ሕኩም ለሀላ፣ ያኒ። ምን አክር ቀርየት ዲብ አከለ ጉዛይ መሰለን፣ ለሕኩመት ነፈር ኦሮት አመጽእ ከአፍዐበት እንታቱ መስኡለ ልቡሉ፣ ያኒ። አዜ ህቱ ለዓዳት ናይ ሙጅተማዕ ኢለአምርኒ፣ ሙጅተማዕ ከፎ ክምሰል ለዲቡ ለሀላ ለኢዳረት ናዩ ሰኒ ኢለአምራኒ፣ ወካልአይት ከማን ለመሳልሕ ለናየ ሸዐብ አልመሐልየ ኢለአምሩኒ አው ኢለሐዝዩኒ። ያኒ ሙምክን ለአዜ እግል ኤሪትርያ እግል ሰኒ ኢዳረት ሰኔት እግል ኒዴ እግለ ምን ሐዜ፣ አይ ቀርየት ዲብ ኤሪትርያ ህሌት፣ አይ መዲነት፣ አይ እቅሊም ለሰብአ እግል ልሕከመ ቡ፣ ውላደ እግል ልሕኮመ ቦም፣ ውላደ እግል ለአዱርየ፣ እግል ኢዳረት ናየ ዲብ እደ ውላደ እግል ትግበእ በ፣ ያኒ። እለ አዜ ከፎቱ ለፋኢደቱ ምን አየ ትትረከብ? ለፋኢደቱ አዜ ለሙጅተማዕ መሐሊ እግል ልትጠወር ቀድር። ለእኑ ኖሱ ለደወ ዲቡ ኖሱ ለአምረ ለሙጅተማዕ ለመሐሊ፣ ያኒ። ላኪን ሕኩመ መርከዝየ ምን ለዐል ሕነ ለአምጸአናኩም ቱ ለልሐክመኩም ወተሐተ ኢለአምርኒ እተ ሙጅተማዕ፣ እሕትራማቶም ኢለአምርኒ፣ ዓዳቶም ኢለአምርኒ፣ ተቃሊዶም ኢለአምርኒ፣ ምን ሐይሶም ሐተ ወሳኢል አልእንታጅ ናዮም ኢለአምሩኒ። አዜ ዲብ ኤሪትርያ አክተር ሓጀት ለትትርአ ሚ ተ፣ ለኢዳራት ናየ ሕኩመት ያኒ መብዝሐ ዲብ እደ መጅሙዐት ሐተ ገአት። ሐተ መጅሙዐት ለኤሪትርያ ተአደይር ህሌት አዜ። እለ መጅሙዐት እላ ለእኑ ምን ኸልፍየ ዝራዕየ ሙስተቅረ ማጽአም ቶም። ለሙጅተመዓት ለእትሉ ልኡኮም እግል ለአዲርዉ ሙጅተመዓት ረዓውየ ተ። አዜ ዳ እሊ አውዐሎት ናይ እንሳ፣ አውዐሎት ናይ ሐ፣ አውዐሎት ናይ ዐጣል፣ እሊ ሐተ አልኡመም አልሙተሐደ ተዕተርፍ እቡ ክምሰል ነመጥ ሐያ ዩዕተበር፣ ያኒ እቅትሳድ ልትበሀል፣ ያኒ እቅትሳድ ሽዑብ እቡ ለትነብር ተ። ከአዜ ለነፈር ለምን ለዐል ለአመጽኡ ምንክ መሰለን፣ እሊ ሙጅተማዕ እሊ ለክምሰል ለሙጅተማዕ ለህቱ ነብር ዲቡ ዐለ ሙጅተማዕ ዝራዒ ሙስተቅር እግሉ እግል ሊደዩ ለሐዜ። ከልሓርቦም፣ ለንዋዮም ለሓርብ ወላ ወከልኦም ወመራዒ ዲቡ ዳይጎም ወእስክ ገይሶ፣ አው እለ አካን እንዴ ቀምሮ ከሐቴ አካን እንዴ ንበሮ ልብሎም ቀስብ ዐኖም፣ ከንዋዮም ለህልክ ምኖም፣ ሰበት እለ፣ ሕነ ዲብ ኤሪትርያ ሰበት ሙጅተመዓት ሽወየ ፊሀ እክትላፋት ሰበት ሀለ ዲበ፣ ለኢዳረት ለእግል ኤሪትርያ ለትነፍዕ ህየ ኢዳረ ፊድራልየ ህየ፣ ኢዳረ መሐልየ። ምን الإدارة الفدرالية አስክ ለዐል ምን አይ መጅሙዐት ለህሌት ዲብ ደንካልየ መሰለን አዜ ደንካልየ ውላደ እግል ሕኮመ ቦም፣ ውላደ እግል ለአዲርወ ቦም። ጋሽ በርካ፣ ዐንሰበ፣ ሰንሒት፣ ሳሕል፣ ሰምሀር፣ አከለ ግዛይ፣ ሐማሴን፣ ኩለ አልመናጢቅ ዲ ለሰብአ ህቶም እንደ ትገሰው ወተሐይስ ተሐምቅ እንደ ቤለው ህቶም እግል ለአዲርዋቱ ለንዛም ፊድራሊ ለልትሐዘ ለሀላ። ለእኑ ሕነ እምበል ንዛም ፊድራሊ፣ ንዛም መርከዚ ገብአ ምን ገብእ፣ ዮም እስያስ አፈወርቂ ጌሰ ምን ገብእ፣ ፈጅርመ ለመጽእ መጅሙዐት ሐቴ ለዐድ ለመጅሙዐት ሐቴ ጸብጠ ከኩሉ ለአርድ ህታተ ለድጉጣት ወደ ዲቡ፣ ያኒ ለሙጅተመዓት ለመሐልየ ፉርሰት ኢትትሀየብኒ። አዜ ሕነ እግል መስአለት ተዕሊም ረኤነ ምን ገብእ፣ ውላደ ሙጅተመዓት ዲበ ሕኩም ሹሩካም ለይህለው አላፍ ሙአለፈ ክሪጂን ቦም፣ ያኒ፣ ላኪን ኤሪትርየ ኢለአቱኒ። ለእኑ ኤሪትርየ አተው ምን ገብእ፣ ለመስአለት እተ አካን ዲበ አካን እንዴ ትገሰው እግለ እግል ልጠውሮ ለሕኩመት ኢሰምሕ እግሎምኒ። ለሕኩመት ለዲብ ኤረትርየ ለህሌት ዮም ኦሮት ነፈር ተዕሊም እንዴ ደርሰ፣ ዝራዐት እንዴ ደርሰ መሰለን፣ ሀንደሰ ዝራዕየ እንዴ ደርሰ፣ ሀንደሰ ምዕማርየ፣ ሀንደሰት ምሳሐ እንዴ ደርሰ ዲብ ዐዱ ለአቀብል ፍርሰት ኢለህዩቡኒ። ጋነ ልርኡ፣ ወህቱ ለዐድ ዐዱ ተ፣ ወለሙጅተማዕ ለኦሮት ምን አካን ብዕደት እንዴ ለአከው ለአደይረ ለሀለ አርዱ ተ። እሎም ሐዉ ቶም፣ አበዉ ቶም፣ ወሓሎታቱ ቶም ለእምሮም፣ ያኒ ከፎ ክም ልትጠወሮ፣ ከፎ ክምሰል ገጽ ለዐል እግል ልጌሱ ቦም ክምሰል ቀድር እሉ እሙር ቱ። ላኪን ለሕኩመት ፍርሰት ኢተህይቡን፣ ለእኑ ለዐል ሕኩመ መርከዝየ ህሌት። ሕኩመ መርከዝየ ዲብ ዘመን፣ ዲብ ኢትዮጵያ፣ ያኒ ዘመን መንግስቱ ሀይለማርያምመ ሕኩመ መርከዝየ ዐለት። መጅሙዐት ሐቴ ተ ለትሐክም ዐለት ኢትዮጵያ፣ ያኒ። ላኪን ሐቆሃ አዜ ለመጅሙዓት ኩለ እግል ትሻርክ ቀድረት፣ ያኒ ሐቆለ 91 ሐቆ መንግስቱ ሐቆ ሀርባ፣ ያኒ ለመጅሙዓት ኩለ ፍርሰት ረክበት፣ ፍርሰት ረክበት ረሐ እግል ትጠውር ወእግል ትሻርክ ወእለ አነ እግል ቲበል፣ ያኒ። አዜ ለሙሽክለት ፍንጌ ኤረትርየ ወኢትዮጵያ ህሌት ዮም፣ ለእኑ ኢሰያስ አፈወርቂ እሊ ሕኩም እሊ ኢለሐዝዩን። ለሙጅተመዓት ናይ ኤረትርየ ረሐ እንዴ ረፍዐት፣ እለ ሕነ እግል ቲበል ወእግል ትሕከም ወእግል ትሻርክ ወረሐ እግል ተአዲር ኢፈቴኒ። እብ ሰበት እሊ ለሕኩም ለፊድራሊ ለዲብ ኢትዮጵያ ለሀለ ዮም ኢሰያስ አፈወርቂ አክበር ዐዱ ገጹ ለባጥር ሀለ ህቱ ቱ። እግልሚ፣ ለእኑ ዲብ ኤረትርየ እግል ልምጽኡ ለሐዜ ይሀላኒ። ኤረትርየ ህቱ ኖሱ በመጅሙዐት ለምስሉ ህሌት ምን ጠረፍ እስክ ጠረፍ እግል ልሕከማ ቱ፣ ያኒ። እለ ሙጅተመዓት ዲብ ኤረትርየ ለህሌት ሙጅተመዓት ብሙክተለፍ ሉጋታ፣ ብሙክተለፍ ሰቃፋታ፣ ብሙክተለፍ ዓዳታ፣ ዓዳት ናይ እንታጅ እቅትሳዲ፣ ዝራዓ፣ ራዒ፣ ትጃራ፣ እለ ኩላ ኢሰያስ ዲብ እዴሁ ወዲበ እዴላ ናይ መጅሙዐቱ ግል ትንበር እንዴ ቤላ፣ ምን ኢትዮጵያ ለትመጽአና ፊድራልየት፣ ዲብ ኢትዮጵያ ዘ ፊድራልየት በዲር ኦሮሞ ጭቁጣም ዐለው፣ ትግራይ ጭቁጣም ዐለው፣ ኩለ ሽዑብ ኢትዮጵያ ሐተ ለዐፈር ጭቁጣም ዐለው፣ ሶቶም ልሰማዕ ይዐላኒ፣ ክርንቶም ይዐለትኒ። አዜ ንዛም ሕኩም ፊድራሊ ሐቆ ወደው እግሎም፣ እግል ልትጠወሮ ቀድረው። ለእኑ ርሖም ባሕተው፣ ምን ለዐል ለጨቁጦም ይሀላነ፣ ዘማን አምሐራይ እንዴ መጽአቱ ለሐክሞም ዐለ። አዜ አምሐራይ ይሀላኒ፣ ርሖም ጠወረው። እለ እግል ኢትግበእ ዲብ ኤረትርየ አዜ ኢሰያስ አክበር ዐዱ ለልርእየ እግሉ ለንዛም ለናየ ፊድራልየት ዲብ ኢትዮጵያ ለሀላ። አዜ አነ ንዛም ኢትዮጵያ፣ ንዛም ሕኩም ዲብ ኢትዮጵያ ለሀላ ህቱ ቱ ለልሐይስ እንዴ እቤ ኢኮኒ፣ አነ ከሚሳል እወድዩ ህሌኮ። ንዛም አልሕኩም አልፊድራሊ ዲብ አይ ደውለት ነጅሕ፣ እግልሚ ነጅሕ፣ ፊ ልህንድ ያኝ ነጅሐ፣ ዲብ ስዌስራ ነጅሐ፣ ዲብ ጀኑብ አፍሪቅያ ነጅሐ፣ ዲብ ከነዳ ነጅሐ፣ ኩለ ድወል እብ ፊድራልየት ለትሐክም፣ ለእኑ ግለ ሽዑብ፣ ለሽዑብ ለመሐልየት ዲበ አካነ ፍርሰት ትትሀየባ፣ እግል ትጠወር፣ እግል ትትዐለም፣ ኖሰ እግል ትሕከም ወኖሰ ለደወ ዲበ ተአምር፣ እለ ሐይሰኒ ትብል። ላኪን ምን ለዐል ሕኩመ መርከዝየ ሐቆ ሐክመቱ ለዐድ ልጨቀጥ። ምስር ሕኩመ መርከዝየ ተሐክመ። ምን ከለቀት ያኒ ምስር? አልዕራቅ ዘመን ሰዳም ሕሴን ሕኩመ መርከዝየ ተሐክም ዐለት። ኩሉ ለዐድ ከፎ ባዳ አዜ አዳም ኩሉ ልርእዩ ሀላ። ለእኑ ሕኩም መርከዚ ሚ ቱ? ሕኩም መጅሙዐት ቱ። መጅሙዐት ንኢሽ ተ ለተሐክሙ ለዐድ። ለሽዑብ ዲበ አካነ ለህሌት ኢተሐክምኒ። ፈልሕኩም አልፊድራሊ፣ ሕኩም ፊድራልየት ከፎ ቱ? ለሽዑብ ዲብ አይ አካን ለህሌ፣ ቀርየቲት ንኢሽ ትግበእ፣ መዲነት ንኢሽ ትግበእ፣ መዲነት ዐባይ ትግበእ፣ ኢዳረት ትግበእ፣ ኢዳረ መሐልየ፣ ሕለት ትግበእ፣ ኖሰ ለአዳመ ለዲበ ለሀለ ተሐይስ ተሐምቅ እንዴ ቤለ ከርሑ ለሐክም። ከሐቆሀ ለዐል ገይስ፣ አስክ አስመረ፣ ሕኩመት መርከዝየት እንዴ ገይስ፣ ክምስለ እለ ተሐይሰነ ወእለ ኢተሐይሰነ ልብል ቀድር እግል ሊበል። ዲብ ሕኩም ፊድራሊ፣ ዲብ ሕኩም መርከዚ እግል ሊበል ኢቀድርኒ። ጀሚል፣ ጀሚል። ነዓም። ጠይብ፣ እንተ ዲብ በርናምጅ ሲያሲ እግል ንእተ ዐለት እግልነ፣ ላኪን በርዱ ከማን ገሌ ገሌ ትንኩፍ ምኑ ህሌከ፣ ምስለ ህግያከ፣ ያኒ፣ ለፍድራልየት ሕኩም፣ ንዛም ሕኩም፣ ኩሉ መንጠቀት ከም እበ ውላደ እግል ትትሐከም ቱ ለትብል ህሌከ። ግሩም። ጠይብ፣ እለ ሐቅ ተነቁል መሰለን፣ ሐቅ ሰከን መሰለን፣ ኦሮ ምን ሙርተፈዓት እንደ መጽአ ዲብ ሙንከፈዳት እግል ልስከን ዲብ ሰከን፣ ወሐቅ እስትስማር፣ ያኒ ዲቡ ኢመነዕን መዕና በህግየ ለእንተ ትብል ህሌከ፣ ያኒ ከፎ እግል ልግበእ ቱ? ላ፣ ላ፣ ለሕኩም ኢመነዕኒ። ልእኑ ነፈር ኦሮ፣ መሰለን፣ ነፈር ኦሮ ዲብ መዲነት አስመረ ነብር፣ ወዲባ ትጃረት ሸቄ ወግሩሽ ቡ፣ አፍዐበት እንደ ጌሰ ቤት እግል ልትዛበ ቀድር፣ ዲበ ድካን እግል ልፍታሕ ቀድር። ልእኑ ወድ ዐድ ቱ፣ ኢመንዕዉኒ። ወክምሰልሃመ ዲብ አፍዐበት ኦሮት ታጅር ሰኒ እንደ ሸቀ፣ ግሩሽ ሐቆ ወደ፣ ዲብ አስመረ ቤት እግል ልትዛበ ቀድር፣ ዱካን እግል ሊዴ ዲብ አስመረ ቀድር። ላኪን ለዐድ ኢልሐክምኒ፣ እላ ተ ለፈርግ። ህቱ ለዐድ ኢልሐክማኒ፣ ህቱ መዋጥን ቱ፣ ክምሰል አዳሙ ነብር ዲብ አይ አካን፣ ናቅፋ ገይስ፣ አስመረ ገይስ፣ ከረን ገይስ፣ አቁርደት ገይስ፣ ባርንቱ ገይስ፣ መሰዋዕ ገይስ፣ ዐሰብ ገይስ፣ ክም ምራዱ፣ ለመዋጥን ክም ምራዱ ገይስ፣ ክም ምራዱ ምን አካን እት አካን ለተሐይሱ ዲበ ለትገሰ፣ ያኒ፣ ከመዋጥን በኑ ላኪን፣ ሕኩመት፣ መጅሙዐት፣ 500 ነፈር እንደ ጀምዐቶም፣ ከአይ ዋሕድ 1000 እንደ ሀበቱ ከጊሶ አፍዐበት ከረው አው ጊሶ አቁርደት ከረው አው ጊሶ ተሰነይ እንዴ ስከኖ ለትብሎም፣ እሊ በርናመጅ እሊ ሙክተልፍ ቱ። ላኪን ለሙዋጥን ኦሮት ሙዋጥን ክም ሐዛ እግል ሊጊስ ቀድር፣ እተ ጠዕመቱ እግል ልስከን ቀድር። እለ ምን ገብእ፣ እለ ምን ትትመናዕ ለደውለት መዕናሀ ደውለት ኢገአትኒ። الحكم الفدرالي ለመጅሙዐት ለሱካን ለህቱ ኖሱ እሊ ነፈር ልግሉ እምብል ህሌና ምን መሰለን ምን አስመረ እንዴ ዐፍሹ እንዴ ረፍዐ ከአቆርደት ከረ ምን ገይ ወዲበ ብዙሕ ገሰ ምን ገብእ ወሰነ ምን ገብእ ወለዐድ አመረ ምን ገብእ፣ ህቶም ኖሶም ለሐርዉ ከሙምክን እተ እዳረትመ ከርዉ፣ ላኪን ኖሶም እግል ሕረው ቦም፣ ምን ለዐል እግል ልትፈረድ ዲቦም አለቡ። ተማም፣ ኖሶም እግል ሕረው ቦም እንዲኮን ምን ለዐል እግል ልትፈረድ ዲቦም አለቡ። ህቱ ጠብዓን ንዛም አልመርከዚ ዳኢመን ምነ መርከዝ ቱ፣ ምነ ዓስመት ቱ ለሙወዘፊን ለእንትሉ ለወዝዕ። ወምን ላኪን ምስል ተርኪበት ናይ ሸዕብ ኤረትርየ አው ከማን ምስል ተጅሩበት ናይ ሸዕብ ኤረትርየ፣ ተጅሩበ ሰውርየ እበ ለሐልፈ፣ ለሸዕብ ኩሉ ምስል ቱ ለክፋሕ ወደ ለዐለ ወሊ። ፈማ ሙምክን ኦሮ እንተ ያኒ ምን ውላድ ሙርተፈዓት ቱ ወህቱ ንኡዱል ምን ኢገብእ፣ ህቱ ሻቂ ምን ኢገብእ፣ መሰለን አቡሁ ወለ አዕማሙ ወለ ገሌ፣ ያኒ፣ እስትሽሁዳም ገብኦ ዲበ ለዐድ። ያኒ፣ እለ ምስለ ተጅሩበት ናይ ሸዕብ ኤረትርየ ሽወየ ክደ ስዑበት ኢዋጅሀ ቀድር፣ እግል ልዋጅሀ ኢቀድር ከፎ፣ ያኒ፣ ንዛም ፌደራሊ ሐተ ዶል እብ ሸክጠት ገለም ጠብዓን እግል ልግበእ ኢቀድርኒ። ብዙሕ ስዑባት ህለ፣ ብዙሕ ተሐድያት ህለ እግሉ እግል ለዐሌ። ፈምስለ ተጅሩበት ናይ ሸዕብ ኤረትርየ፣ ተጅሩበት ሰውርየ ናይ ሸዕብ ኤረትርየ፣ ያኒ ተሐድያት እግል ልዋጅሀ ቀድር ወዩምክን ሚ ተ ለነዝረትኩም ያኒ እግለ? አይወ፣ ንዛም ፌደራሊ ዲብ ኤረትርያ ስዑባት ክምሰል ግትዋጅሁ ቱ እለ ጠብዓን እምር ተ ያኒ። ግልሚ፣ ልእኑ ለሸዐብ ሐት ሐተ ዶል ያኒ ለደውድዩ ኢለአምር፣ ለተሐይሱ ኢለአምርኒ። ግልሚ፣ ልእኑ ለተጅሩበት ናየ ሰውረት፣ ሰውረት ኤሪትርያ አዜ ምን እንርእያ፣ ሰውረት እስትቅላል ወሕቁቅ ወዐዳለት ዐለት። ያኒ ለጁንዲ ለስልሑ እንደ ረፍዐ ዲብ ጀብሀት ተሕሪር ኤሪትርያ ለፈግረ፣ ወሐቆሃመ ዲበ ተንዚማት ለብዕደት ለሻረከ ለጁንዲ ወጀብሀት ሸዕብየት ዲብ ምስለ እንደ ጀነደ ምስለ ሸገል ዐለ፣ ግልሚ ናድል ዐለ፣ ግል ሐቁ፣ ግል ቤቱ፣ ግል አርዱ ናድል ዐለ። አዘ ለነፈር ለናድል ዐለ ክልኦት ጅነ ሐድገ፣ እሎም ክልኦት ጅነ ለሐቆሁ ተርፈው ህቱ ሸሂድ ቱ፣ ያኒ ለሐቆሁ ተርፈው ዲበ ዐድ፣ ህቱ ግልሚ ሞተ፣ ህቶም ዲበ አካኖም ሰኒ እግል ልንበሮ፣ እስትቅራር እግል ሊደው፣ እግል ልትዐለሞ፣ እግል ልታጅሮ፣ እግል ልዝርዖ፣ እግል በሃይሞም እግል ለአብዝሖ ወእስትቅራር ዲቡ እግል ልንበሮ እግል እላቱ። አካን ብዕደት ወል ህቱመ ወል አቡሁ ሸሂድ ቱ። እንደ መጽአዮም እለ አካን ናዬ ተ፣ ለእኑ አቡዬ አነ እግል ኤሪትርየ ሞታ ምን ልብሎም፣ ህቶምመ አቡሆም እግል ኤሪትርየ ማይት ቱ። ከእላ ለሕርየት ወለንዳል ለምስል ናደልናሁ ኦሮ ከሐቁ እግል ልርከብ ቱ ለናደልና። ሕቁቅ ናይ መጅሙዐት እንደ ትነዘዐት ወአርዶም እንደ ትሰለባ ለመጅሙዐት ለገት ትትከረ ዲቡ ኢኮን ለናደልና። ምስል ናደልና፣ ምስል እንደ ሙትና፣ ምስል ደምና፣ ምስል ከዐ፣ ምስል ደፈና ዲብ ሐቲ ሕፍረት። ላኪን እሊ ግልሚቱ ለወዴናሁ ኦሮ ከእተ አካኑ እብ ሸረፍ ወእብ ከራመት ወእብ እሕትራም እግል ልንበር ቱ ያኒ። ሐይሳም መተንስያትና፣ ንዛም ሕኩም ፍድራሊ እት ኤረትርያ መንፈዐቱ ሚ ተ? ሐንቴ ለትብል አርእስ፣ መልሀይና ዓድል ሳሌሕ ምስል ርኢስ ሕዝብ አልፍድራሊ አድሙቅራጢ ለኤሪትሪ እስታዝ ሓምድ ስልማን ለወደያ መቃበለት አወላይ ክፋል ዲብለ ታምም ሀላ። ካልኣይ ወንደንጎበ ክፋላት እት መጽእ ሳምን እግል ልትቀደም እግልኩም ቱ፣ መታብዐትኩም ነሐምድ። ለፍራዬ ፍራሕኪ ትዶል ዐማርኪ፣ ገኖበቼ ትትከለስ ጀለፈኪ። ለድመትኪ፣ ለድመትኪ ድመቼ ተአመኒኒ። ለፍራሕዬ፣ ለፍራሕዬ ፍራሕኪ ትዶል ዐማርኪ፣ ገኖበቼ ትትከለስ ጀለፈኪ። ዳምላለ ድጌኪ እብ ዜን ትትበደ ዐማሩ። እለ ሐቲ ወድርሲት ወብድም እኖም በስሩ። ከዋክብ ዐስር ዲብ ዐልበ ወምድር ጸብሐ እብ ዶሩ። አስል ዮም እብ አማን ሻም ንበዲር አስራሩ፣ ሻም ንበዲር አስራሩ። ወረሐት ለምትጊሙ ወተክልና ትታከ። ሰሓቅ ወለት ለህያ ባዲ ኮን ምን ልብዬ። ብርላ ልብተሹሹ ብሬናት አባይ ልትሃገ። ይጸበርኮ ምን ዐደም ዲበ ሐሌ ሰእየቼ፣ ዲበ ሐሌ ሰእየቼ። ለድመትኪ፣ ለድመትኪ ድመቼ ተአመኒኒ። ለፍራሕዬ፣ ለፍራሕዬ ፍራሕኪ ትዶል ዐማርኪ፣ ገኖበቼ ትትከለስ ጀለፈኪ። ሚቱ እሉ ለጀዐርኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአብያች አብያች። ሚቱ እሉ ለጀዐርኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአብያች አብያች። ለድመትኪ፣ ለድመትኪ ድመቼ ተአመኒኒ። ለፍራሕዬ፣ ለፍራሕዬ ፍራሕኪ ትዶል ዐማርኪ፣ ገኖበቼ ትትከለስ ጀላፈኪ፣ ገኖበቼ ትትከለስ ጀላፈኪ፣ ገኖበቼ እጀት ትትከለስ ጀላብ ሐቂ፣ ከኖብ እጀት ትትከለስ ጀላብ ሐቂ። ኬረን ሰእዮብ። አማነት ብካይ ሕላይ ወሸሚዕ። ኤረትርዪን ለነዐይዱ ወለእንዘክሩ ሐውልያት ሀላ እግልነ። ሐተ ምነ እብ ዐቢ አሰፍ ወአስተንታን ለትትዘከር 20 ዩንዮ አምዕል ሹሀዳ ተ። ክመ ክል ሰነት ለትትዘከር ዮም ዓመትመ 20 ዩንዮ ክልኤ ለካሸት በህለት ለሕኩመት ሕነ ለልብሎ ወመኢደቶም ወለእትጃህ ለካልእ መዓረደት ምን ሕድ እበ ኢትትፈንተ ገበይ እብ ብካይ ሕላይ ወሸሚዕ ዝክርት ህሌት። እለ አርደት እም ህላክም ካዩደ ምንዲ ለህሌ፣ አርደት ሹሀዳነ ለልብል ሐልየት ክምሰልሁመ መደጊት ናይ ሸሚዕ እንዴ ቀርሐ፣ እት እዕላም እብ ሳትላይት እት ቀበት ዐድ ወካርጅ፣ ወዲብ አተዋስል እጅትማዒ 20 ዩንዮ ናይ ህግደፍ ኢኮን ወእስያስ እንዴ እምቤ፣ ምስል ሐሌነ በኬነ ወጃመምነ። አኪድ፣ አምዕል ሹሀዳ፣ ሸዕብየት ምንመ ቀረረተ፣ ሐተ ምነ እት ኤረትርያ ለልትዘከረ ቃልያት ወፍንቱያም አምዔላት ተ። ዝክረት ሹሀዳ ላኪን፣ እብ ከፎ ገበይ፣ አማነት እብ ብካይ ወሕላይ ወሸሜዕ እንዴ አትማከካ፣ ክምሰልሁመ ፕሮፋይላት ሰፍሐት ፌስቡክ እንዴ ቃየርካ ተምም ገብእ። ክል ዎሮት ከነፍሱ ልሰአል። ዲብ እለ ዋድሐት እግል ትግባእ፣ ሹሀዳ እግል ሚ ትዘከረው ኢኮ ለመስአለት፣ ለዝክረቶም ላኪን እብ ስወ ገበይ። እሊ ሸዕብየት ዝያድ 30 ሰነት እዘን አዳም ለአጽመመት እቡ፣ ፊነ ሽሂድ፣ አማነ ሽሂድ፣ አርደ ሽሂድ ወሽሂድ ወለሽሂድ እም ሽሂድ ወእብ ሽሂድ ለልብል ፍዕል ሊተለዩ ሀገጊት ሐሰት ሕናመ አሰር ሸዕብየት እንደግሙ ህሌነ። ለዲብ ካርጅ ሰፍሐት ፌስቡክ ወለመስሉ ለትገብእ ዝክረት እንደ አዘምነ ምነ፣ ዲብ ኤረትርያ ምነ ዲብ ሐርብ ሕዱድ ለአስተሽሀደው 10,000 ሌጣቶም ለትበህለው ለናይ ሰልፍ ፈብረከት ሸዐብ እት ክል ቀርየት፣ ሕለት አው ሐይ እንደ ጃምዐ፣ ቅጨ ወሻሂ እንደ ወዳ፣ ምስል እግል ልብከ ምን ሰነት 2003 ሸዕብየት ቀራር አፍገረት። ብካይ ምስል ምነ አማነት አውመ ፊነ ሽሂድ ትትበህል ህሌት፣ እምበና ቆጸሌ ሚ መንፈዐት ቡ? ሰነት ሰነት ሽሂድ እግል ንፍቀድቱ እንዴ ቴልካ፣ ዳሳት እንዴ ናደቅከ ለገብእ ተማሲል፣ እግለ እብ ዕምር ለትቀደመው ዋልዴን ሹሀዳ፣ አውመ እግለ ስነት ሰብ ለኢበጽሐው ውላድ ሹሀዳ፣ ሚ መንፈዐት ቡ? እሊ ለምን ጽባሐታት ምሴታ ለልውዕል ዳስ ምስል ንብኬ፣ እግለ ሕጉዛት እሰር ሹሀዳ መሐገዘን ለአርሄ ለንገብእ። እስያስ አፈወርቂ፣ አስብሕ ለቤላየ ምሴ ኢጸንሕ እተ እት ኢኮን፣ እት አስአሎት ሹሀዳ ሕዱድ ፍንጌ ኤረትርያ ወአቶብያ ሰነት 2002 መቅበረት ሹሀዳ ጸጸራት ሽዑር አዳም ሰበት ኢራኤ፣ 30 ምን ምእት ምን እተይ ሸሪከት ቢራ አስመራ እግል ዓይለት ሹሀዳ ብህልቱ። እግልሚ ዓይለት ሹሀዳ ምን ሸሪከት ቢራ ነስኦ፣ ወእግልሚ ምን እተይ ብዕድ ኢተሐደደ እሎም፣ ወብዕድ ለመጽእ ሰኣላት እንዴ አዘምነ ምኑ፣ እለ 30 ምን ምእት ምን ሸሪከት ቢራ አስመራ እግል ዓይለት ሹሀዳ እንዴ ትበህለት ለትሸርሐት አየ በጽሐት? ካልኣይ ንቅጠት፣ ሰንዱቅ አማነት ሹሀዳእ እንዴ ትቤ ሸዕብየት፣ እብ ስሜት ሹሀዳእ 30 ሰነት ራምቀት ህሌት። ለእብ ስሜቶም ራምቆ ህለው፣ አብ ሽሂድ፣ እም ሽሂድ፣ ወለት ሽሂድ፣ ወሽሂድ፣ ውሲ ሽሂድ፣ ሐቆ ሐቴ ኢትወዱ እግልነ፣ እብ ስሜትነ ኢትርመቆ እግል ሊበሎ ቅድረት ሰበት አለቦም እንዴ አዘምነ ምኖም፣ ለዲብ ካርጅ እንዴ ገብአ፣ እግል ረዘቆት ሰንዱቅ አማነት ሹሀዳእ እንዴ ቤላ ለልትበረዕ ለሀላ ማል አየ አተ እንዴ ቤላ ኢልትሰአል። ሸዕብየት፣ እሊ ምን ቀበት ዐድ ወካርጅ እብ ስሜት ዓይለት ሹሀዳእ ጃምዑ ለህሌት ማል፣ እግል ዓይለት ሹሀዳእ ምን ተህይቡ፣ እት መቅጠንለ ዓይለት ወዘሀራ ወለ ምስሎም ለነብር ገቢል ወሸሀዳት ቱ። ላኪን ሸዕብየት እብ ስሜት ሽሂድ ታጅር እንዲኢኮን፣ አመል ሐቴ ወሽሂድ አው እም ሽሂድ ምን መሐገዝ እርትዕት ኢኮን። እሊ ኩሉ አምዋል እብ ስሜት ሰንዱቅ አማነት ሹሀዳእ ልትጀመዕ ለሀላ፣ እግል እሰር ሹሀዳእ ቅሱር ናይ ደሀብ ወበነ እሎም። ላኪን፣ እስያስ አፈወርቂ ሐቴ አምዕልመ እግል ኤረትርየ ወሸዐበ ሓስብ ኢኮን። ለኖሰ አቅርሐዩ ሐርብ ሕዱድ ዲቡ ለትደፈነው፣ ደሞም እንዴ ኢዘፍፍ ወአምዒት ዋልዴኖም ውላዶም እንዴ ኢበርድ፣ ምስል አቶብያ ክምሰል ተዓራ፣ ሐቴ ኢከሰርነ ብሂሉ፣ እብ ደም ለአጽሓም እብርያእ ልተልሄ ክም ሀላ፣ እሸክ ለገብእ ሀለ ምን ገብእ፣ ህቱመ እተ ጀሪመት ሹሩክ ሀላ። ሰነት ሰነት እት ዮም 20 ዩንዮ አስብሕ እስያስ አፈወርቂ ሽደ እንዴ ለብሰ ወነዛረት ጸላም እንዴ ወደ፣ እት አስመረ መቅበረት ጸርጸራት ዶል መጽእ፣ እብ በራአቶም ሹሀዳእ እንዴ ፋቅዳ በኬ ለሀላ ለመስሎም ሕዳም ኢኮን። እስያስ ላኪን፣ ለታርፍ ሀለ ምን ሸዐብ ኤረትርያ ኢቃተልኮ እንዴ ቤለ ምን ኢበኬ እተ ሞተው ሕስር አለቡ። እስያስ እምንኩም አውሐድኮ ምን ኢበኬ፣ ሐቴ ክም ኢከስረ ወኩሉ መምተለካቱ ክም በልሰዩ ዐድ ጸዕዳ አስአሌነ ማሚ። ምስል እሊመ፣ ብዝሓም እሎም ሸዕብየት ለቃተለቶም ወምስል ሹሀደ ወጠን ለልትሐሰቦ ህለው። ክል ኩሉ ነሳይብ ለወዴ ወለልብል፣ እት መቅበረት ሹሀደ እንዴ መጽአ ሕቁፍ ምን ዕንቦበ ምን ከሬ፣ እበ እሉ ከረ ሕቁፍ ናይ ዕንቦበ፣ እብ ሹሀደ ለአተርፍ ሀለ ዶል እምብል፣ ነፍስነ እንቃሽሽ ህሌነ። ከእስያስ፣ እግል ሸዐብ ኤረትርያ እብ አርወሐቱ ለሀለ፣ አስክ ለማይት የአትዐረዩ እግል ልስከብ ኢኮን። ከሕነ ህዬ፣ ዲመ አሰር ሸዕብየት እግል ንስሐብቱ ወዲብ ተለፍዝዮን ለርኤናሁ እንዴ ነጋልና፣ አመል ሐቴ እግል ንብኬ ወመደጊት ናይ ሸሜዕ እግል ነአትቃሬሕቱ፣ መገበይ ብዕደት እግል ንባስር ብነ። እሊ አማነት ሹሀዳ፣ ፊነ ሹሀዳ፣ አርደ ሹሀዳ ወብዕድ ለልብል ሀገጊት ወሸዓራት ናይ ህግደፍ እንዴ እንዳግም እግል ንንበርቱ፣ መገበይ ብዕደት እግል ንባስር። እሊ ኩሉ ሸዕብየት ለሰንዐቱ አካዚብ እንዴ አዘምነ ምኑ፣ ሕነ ከምጅተማዕ ምን ነሐምቅ፣ እግለ ባካትነ ለነብሮ ወምስልነ ለሳክናም ዓኢለት ሹሀዳ እብ ፍንቲት፣ እግለ ሬፍዓይ ለአለቦም ወእብር እንዴ ዐራቦም ሐቴ እግል ልውደው ለኢቀድሮ ዋልዴን ሹሀዳ ሚ ወዴነ? ብዝሓም እሎም እት ሐርብ ተሕሪር ወሐርብ ሕዱድ ለአስተሽሀደው ዋልዴኖም ሬፍዓይ ለአለቦም ለተርፈው ህለው። ከእግል እሎም ሚ ወዴነ? ሰነት ሰነት አክል 20 ዩንዮ መጸት፣ አማነትኩም ኢትረሰዐነ እንዴ እምቤ፣ ምስል ሸዕብየት ብካይ ሐሰት እግል ንብኬቱ፣ መደጊት ናይ ሸሜዕ እግል ነአትቃሬሕቱ፣ እግል ዓይለት ሹሀደ ህዬ፣ እሊ ኩሉ ብካይ እት ክል ሰነት ሐቴ ዮም እት ሐያቶም ሚ ወዴ እሎም? እት ደንጎበ ሕነ ከምጅተማዕ፣ በደል አሰር ሸዕብየት ፊነ ሽሂድ ወአማነት ሽሂድ እምብል፣ እግል ዓይለት ሹሀዳ ሚ ወዴነ እንዴ እምቤ ነፍስነ ንሰአል። መርሐበ ብኩም ሓይሳም መተንስየት ክርን ሰእዮብ። አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ዲብ ሶሻል ሜድያ ልትርኤ ለሀላ ክላፍ ኤረትርዪን እት ስያደት ወጠን ለትሰብብ መደረት። እት ሐንቴ ለትብል አርእስ፣ መልሀይነ ዓድል ሳልሕ ምስል እስታዝ ዐብዱረሕማን ሰይድ ለወደየ መቃበለት እግል ዮም ራብዓይ ወደንጎበ ክፋል እግል ንቀድም እግልኩም ቱ፣ መታብዐትኩም እንሴ። ጀሚል ኡስታዝ ዐብዱረሕማን፣ አክር ሱኣል፣ ዲበ መሽሩዕ ዛቱ እግል አቅብል ናይለ ዐለም ለሐረከት ዲበ ተዕቢአት ሽዲደት ወዱ ህለው፣ ያኒ መድዑሚን ገብኦ መስለከ ምን እትጃህ ሕኩመት ትግራይ እግለ መሽሩዕ ትግራይ ትግርኛ ለጻብጣም፣ እግለ መሽሩዕ ወሕደዊ ለጻብጣም ህዬ መድዑሚን ገብኦ መስለከ ምነ ሕኩመት መርከዝየ ለኢትዮጵየ ወለ ዶል ትርኤ ለሐረከቶም ወለ ጅሁድ ለናዮም፣ ያኒ ማድየን ክደም ለነፍሶም ቃድራም መስሎ፣ ያኒ ዲብለ፣ ያኒ ምን ረአይከ? ህቱ አኪድ ደዓም ሀለ ወአጄንዳት ሀለ ትከድሙ እግል እሊ መሽሩዕ እሊ። ፈብታሊ እግል ነስተሀይን እቡ አለብናኒ፣ መረ ጅድየት እግል ንንስኡ ብና፣ እግል ንድረሱ ብና። ጠብዓን ሀለው ሙዕለን ቱ፣ ምን ትግራይ እግል እሊ መሽሩዕ እሊ ለለአይዶ ሰብ ማል ሀለው፣ ራስ ማል ለቡ ዲቦም ወእግል እሊ መሽሩዕ እሊ ለሸቁ፣ ባዕድ አልአካዲሚይንመ ሀለው፣ እግል እሊ መሽሩዕ እሊ ለሳዕዶ ወለሸጅዖ፣ ያኒ፣ ለአኑ እሊ ቱ አትራክቲቭ ቱ እግሎም መሳኪን ሐቆ ምን ኢትዮጵያ ፈግረው፣ ትግራይ በነ ምግት ኢዴ ቱ ልብሎ። ለአኑ ሰንደዊቸት ክትግባእ ቱ ወሐር ለሪዞርስ ናይ ትግራይ ከማን ኢከፍያኒ። ወብታሊ አምሐራ እግል ለሓሱራቶም ወኤሪትርያ ገበይ ሐው ኢረክበት ወክእነ። ላኪን ለኸጠእ እግለ ንሕነ እሎም ክእነ ለወዱ ኩሎም ትግራይ ኢመስሎነ። አነ አክድ ለክ ሀዛ ልከላም ማ ይመስሉ ኩለ ትግራይ። ላኪን እግለ ሐተ ክልኤ ላኪን እለ ሀገጊት እለ ለልብሎ አደብ ውደው ቱ ለትብሎም፣ ለአኑ እሊ መሽሩዕ እሊ እግልኩመ ኢነፈዐኩም፣ ኤሪትርየ ትተናኩፋኒ። እንቱም እግል ነፍስኩም ለትሓይሰኩም እንቱም፣ መስኡልየትኩም ተህተ። ላኪን ዲብ መውዱዕ ናይ ኤሪትርየ፣ ዐዳወት ናይ ኤሪትርየ ኢተትሐዜኩም፣ ዐዳወት ናይ ሸዐብ ኤሪትርየ ኢተትሐዜኩም። አሐር እሊ መውዱዕ ናይ ትግርኛ፣ ትግርኛ ለልቡሉ ለህለው፣ ማሌ 60 70 አልፍ ኤሪትሪ ምን አዲስ አበባ ዶል ጠርጸዉ። ምን አምላኩ 30 40 ሰነት ዲብ ኢትዮጵያ ለሸቄ እብ ለህበቱ ለአምጸዩ፣ እሊሁ አምላኩ ርኢከ እንዳ ተሐደገው እብ እገሩ እስክ እለ አብጽሐው፣ እስክ ሕዱድ ናይ ኤሪትርያ አብጽሐው። ወብገሩ ተዐደ፣ ያኒ ሰሮም ዐለው፣ አዲስ አበባ ዛቱ እብ ስጅን ጋይሳማቶም አለም በቃ እንዳ ተሐከመው ወሐር ምሕረት ተገይሩሎም ልትበህል፣ ያኒ ምሕረት ተገይሩሎም፣ ላኪን ዲብ አዲስ አበባ ለዓይሾ ዐለው። ወሐቆ እሊ ኩሉ፣ ወያነ እንደ ጠርዘዎም ህዬ ኤሪትርያ አቅበለው። ጠይብ፣ እሎም ኩሎም አዜ 90% ወለ 99% ምን እሊ ለኤሪትርያ ለጠረዘው ኩሎም ምን ትርእዮም ህዬ መን ቶም? ውላድ ሊቶም፣ ውላድ ከበሳ ናይ ኤሪትርያ ቶም፣ ትግርኛ ለልትሃገው ቶም። ጠይብ፣ ሕብ ናይ ትግርኛ ወፍቲ ናይ ትግርኛ ህለ እግልከ ምን ገብእ፣ እግልሚ አምሐራ ዋድያሙ ኢለአምሮኒ እለ ህቶም ለወደው አመርከ። አምሐረ እሊ ኩሉ 30 ሰነት ሙሽ ኤሪትርያ ወኢትዮጵያ ንትሓረብ ዐልነ። ላኪን ለኤሪትርይን ዲብ ዳክል ኢትዮጵያ ለህለው እለ ዲብ ሲያሰት ወዲብ እሊ ያኒ እለ ሐቆ ደሊል ረክበው ዲቡ ምን ኢገብእኒ፣ ለሸዐብ ላኪን ዓዲ ካን ዓይሽ፣ ያኒ ሐቆ አደቡ ዲብ ሲያሰት ኢትደኸለ ወክነ ነብረሁ ዋዲ ወእሊሁ ዋዲ፣ ያኒ ሙምተለካቱ እግሌሁ ካን የዒሽ፣ ያኒ። ንጥረዞም ዛቱ በህላም ኢለአምሮኒ። እስክ ሰውረት ናይ ኤሪትርያ ምስል ሰውረት ናይ ኢትዮጵያ እንደ ገብአት እስክ አዲስ አበባ ለአቱ ርኢከ ኤሪትርያ ለተንከፈ ይዐላኒ። እሎም ዶል ሙጀረድ በእሰው ምስል ሸዕብየት ርኢከ አወል ሓጀ 70 አልፍ ሓጀ ማ ሓጀ በሲጠ ርኢከ ዱጉናሞም ቶም። ምን አምላኮም ያኒ እንደ ፈናቀለዎም አፍገረዎም፣ ያኒ ዐድ 40 ሰነት ለበነው እሊሆም ሙምተለካቶም ኩሉ እንደ ሐድገው ክም ፈግሮ ዋድያሞም ቶም። ፈእሊ ትልህየ ናይ ዐዋጥፍ ወእሊታት ኢነፍዕኒ፣ ወእሎም የኒ እስትዕዳእ ናይ ሸዐብ ኤሪትርያ፣ ወታሪክየን ከማን የን ጸለዕ ሀለ እግሉ፣ ቁስልታት፣ ቁስሊ ልቡሉ እብ ትግርኛ ጸለዕ ሀለ እግሉ፣ ሸዐብ ብዛት ሸዐብ ከበሳ የኒ አምርከ። ፈእሊ በገ እብሊ ሰበብ እሊ፣ እሊ ጸለዕ ኢትተናክፎኒ ንብሎም ንሕነ። አነ ዲብ ራድዮ አልማንያ ወዲብ እሊ ዐደት መራት ምስለ አካዲሚይን ናዮም ዲብ ሕዋራት አተ አነ፣ ያኒ ብሸክል ዓም፣ ያኒ ተሕሊል ዐን አውዳዕ ናይ ኤሪትርያ ወኢትዮጵያ ወቀርን አፍሪቅያ ወእሊታት እንደ ንትሃጌ፣ ዳይመን እለ ርሳለቱ ለሓልፍ እግሎም። አደብ ውደው ለምሽክለትኩም ሕሎለ፣ ሰዋእን ካነት ፊ ኢጣር ኢትዮጵያ ወለ ካርጅ ኢትዮጵያ፣ አልሙሁም ሕሎለ። ወሸዐብ ኤሪትርያ እምበር ሰኔቱ እኪቱ ኢትሕዘውኒ። እኪቱ ሐዜኩም ምን ገብእ ላኪን እግልኩም መስለሐት ኢኮኒ። ማ ሐተስተፊዱ ምና። ፈሊሃዘ ህቶመ ዑቀላእ ህለው ዲቦም እንሻአላህ። ፈእሎም ዑቀላእ ላዝም አዳም እብሊ ጠሪቀት እንደ ወደ እለ ወድዮም፣ ያኒ ካጥቦም። እግል እለ ሐተ ክለ እለ እርሃቢይን ዘ እርሃብ እግል ሊደው ለልሐዙ ለህለው ልበ ሸዐብ የኒ አመሮቶም እክል ሕድ መን ቶም ከአሽኻስ ከአፍራድ ወኸልፍያቶም ሚ ተ። ሐያቶም ሚ ተ፣ ኩሉ እሊ እግል ልትአመር ብድዩ። አልአምር ታኒ ጠብዓን ለመሳድር ናይ ተምዊን ናዮም ህታመ በርዱ እግል ትትአመር ብድዩ። እሊ እንደ አመርከ ሐር እክል ሕድ እግሉ ለገብእ እስትራተጅያት እግል ቲዴ ትቀድር። ያኒ እብ ዐዋጥፍ ላኪን አው አዳም ርኢከ ብዛት፣ እሊ ሸዐብነ ብሸክል ዓም ወለ ሙስሊሚን ብሸክል ካስ እሎም ትግራይ ይመስሎ፣ ኤሪትርያ ይመስሎ፣ ከበሳ ይመስሎ፣ ክርስትያን ይመስሎ፣ ወላ እስላም ማ ይመስሎ አሐድ። ሐታ ኢሳያስ ነፍሱ ማ ይመስል ሐድ። አመርከ? ፈኩል ዋሕድ እብሊ ዘንቡ ዝኑብ ይትሐሙሉኒ። እብሊ ቱ እተ በገ ብድቀ እግል ተአምሩ ብከ፣ ለዐዱከ ለሸውሸረት እግል ሊደ ለሐዘ ለህለ፣ እርሃብ እግል ሊደ ለሐዘ ለህለ፣ መንቱ ወምንሸ መጽአ ህለ ወግድሚ መጽአ ህለ ወመንቱ ለልድዕሙ ለህለ፣ እሊ ሐቆ አመርከ፣ በገ ከፎ ትዳፍዕ በገ ወሸዐብከ ወሕቁቁ ከፎ ትሓፍዝ ዲቡ ትኸጥጥ እግሉ ትቀድር፣ ያኒ። ፈብታሊ፣ እሊ አዳም አዜ ሐተ ብዛት ከረድ ፍዕል እግል እሎም እንዴ ቤለው፣ እብ ስሜት ሙስልሚን ወእብ ስሜት እስላም ለእግል ልትሃገው ለለሓውሎ፣ ደሩሪቱ ላዝም ለአዳም አበጥሮም ወአደብ ውደው ልብሎም። ሰብ አማን ሐው ገብኦ። እለ ከማን እለ ህቶምመ ጅዙእ ምነ ሸውሸረትመ ገብኦ። ለአኑ ዐሻን እግል ሊበሎ፣ አሃ፣ እል ቤልናኩም ማሜ። እሎም ቶም ክእነ ልብሉነ ህለው እግል ልትበሀል፣ ጅዙእ ምነ መሽሩዕመ ገብኦ። You never know። ዐሸን ኪደ፣ አዳም እንደ አስበረ፣ እንደ ትረየሰ እግል ለአምሩ ብዲቡ። ለአሀም ሺ ላኪን እግል ሸዐብና፣ ሸዐብና ሓግል ኢኮኒኒ፣ ውላድ ብዲቡ፣ ሕደግ ኤሪትርየ ኢኮን፣ አፍሪቅየ ኩላ እግል ልሕከሞ ለቀድሮ ያኒ። ፈአሀም ሺ በስ ለሸዐብ ሰብር ወእት ሀለ፣ አዜመ ለሰብሩ ለአትምሙ ወአድሕዱ ልጽበጥ። ወለከደን ለሀለ የነ እግል ሸዐብ ኤሪትርየ ወእግል ሕርየት ኤሪትርየ ለለሐዜ ወእግል ሹሀዳእ ወአማነት ናይ ሹሀዳእ ለለአሕተርም፣ እምበር መሽሩዕ ድስቱሪ ኤሪትርየ እብ ድስቱር ለትትሐከም፣ እብ ዲሞቅራጥየት ለትትሐከም፣ እግል ኩሉ ለትገብእ እንዴ ቤለ ሐቆ ቀንጸ ርኢከ፣ ዲብለ ክለ ወሰለሰ ለእክተልፎ ዲበ አለቦምኒ። ሐቆሁ ምን ተሐዜ ለእክትላፋት አልፍክርየ ወሲያስየ ለተሐዝየ ህይ ሙሽክለት ኢኮኒን፣ ቃኑን ናይ አሕዛብ ገብእ ዲብ ዐድ፣ ወእብሊ ቃኑን ናይ አሕዛብ ሐዜከ ምን ገብእ ሐታ 150 ሕዝብ ውዴ፣ ወሐዜከ ምን ገብእ ያኒ ክለ ሕዝብ ወለ ሰለስ ሕዝብ ውዴ። ሐታ አሕዛብ ዲብለ አውሮፓ አዜ ወአምሪከ ክል ሰለስ ሕዝብ ቱ ለልትናፈስ። ለብዕድ ከላስ ያኒ ዛቱ ኢለሀምሙኒ፣ ለአኑ ድስቱር ቱ ለለሐክም ዲብ ዐድ፣ ለሕዝብ ኢኮኒን። ለሕዝብ በስ ክለ ድስቱር ይነፍዝ፣ ያኒ ተንፊዚ ቱ። እንዲኮን ለድስቱር ለሸዐብ ቱ ለለአመጽኦ ሬጋ፣ ፈከላስ አይ ዋሕድ እብሊ ድስቱር እሊ እግል እክደም ቱ ለልብል መጃል ፍቱሕ እግሉ ቱ። ወሐቆ ፈሸልከ ህኒ ነዓ ፍገር ልብሉከ፣ ከረ ምነ ኩርሲ ልብሉከ፣ ወብዕድ ለመጽኦ ዲበ ምንከ ለልሐይስ ሐቆ ሀለ። ወሀከዘ ያኒ። ፈንሕነ ለንሐዜ እለ ተ። ወዲብ እለ ህይኒ ከደን ደጋነ ለነክተልፍ ዲበ አለብናኒ። ከላስ ለከደን ለህለ ምስለ ጅወ ለህለ እግል መሽሩዕ ለሐቆ ሸቀ ምን ገብእ፣ እለ ብዕደት ለእርሃብይን ወለ ሰብለ ሸውሸረት ልትሓሰሮ ወአካኖም ለአምሮ፣ ያኒ ምክራዮም ለአምሮ ብዘብጥ፣ ያኒ እለ እግል ኢበል ፈቴ። ጀሚል። ንሕነ ከማን ንትመና እኑ እሊ ኩሉ ለገብእ ለህላ፣ ወካሰተን ዲብለ ሰብ አፍካር ናይ ትግራይ ትግርኛ ወሰብ አፍካር ለአጋዝያን ዲብ ፍክር እርሃብ ለነስአወ፣ ወምኑ ከማን እለ ወሕደዊን ብዙሕ ለተሐሩካት ናዮም፣ ወአው ከማን ገሌ ናዮም ዲብ እሊ ሚድያ ለገብእ ለህለ ኩሉ ስጁል ህለ፣ ዲብ ቪድዮታት ለገብአ ወእሊ ተህዲድ ዐይን ዐይነ ለለሐድዶ ልቡ ለህለ ሰበብ፣ ለለሐድዶ ልቡ ለህለ አስባብ እሙር ህለ። ፈንሕነ ከማን ንትመነ ምነ ሕቁቅይን እንትና ዲብ እግሎም ታብዖ ለዐለው ኩሉ እግል፣ ያኒ እግል ልትወሰቅ ወኤረትርየ ብላሀ እግል ትንበር ኢኮኒ፣ መህማ ካን አርድ እግል ልጽበሕ ቱ፣ ወአርድ እንደ ጸብሐ ፈጅር ቃኑን እግል ንትሓሰቦም፣ ሸዐብ ኤረትርየ እብ ቃኑን እግል ልትሓሰቦም ወሀሌነ እግልኩም እግል ኒበሎም። ወእብለ ንትመነ ወያሬት ከማን፣ ያኒ ዝያደት ወሴከ እግል ኩሎም፣ ያኒ እለ አሽያእ እሊ ለገብእ ለሳክር እግል ልትሐለፍ ክምሰል ለቡ እግል ልትወሰቅ ወእግል ልትአከብ ዐመል ህሌት ለንትሐገዝ ዲቡ። አይወ፣ አይወ፣ ሀቱ ክምሰል ለቤልናሁ አመሮት ብድቀ ወጀምዕ አልማዕሉማት ወኩሉ ሸይ ዐን ኩሉ ፈርድ፣ ዐን ኩሉ ሸክስ ወመን ሀለው ግራሁ ወመን ቱ ለሙስተፊድ፣ እሊ ኩሉ ሐቆ አመርከ ቱ ዛቱ ብዙሕ ማ ዐናእ ለለሐዜ ኢኮን እግል ተአምሮም፣ ለአኑ ለመጅሙዐት፣ መጅሙዐት ንኢሽ ተ፣ መህመ ካን ጃዕጃዐት ሊደው ወለ ሶቶም ለአብዝሖ፣ ላኪን አመሮቶም ብድቀ፣ ለአኑ ግን ክምሰል ለቤልናሁ፣ ያኒ ጋበት ኩለ ክርቢተት ሐተ ዔጨተት ክርቢተት ንኢሽ ልተንድደ ትቀድር ያኒ። ፈዐሸን ኪደ መሽሩዕ ናይ ፍትነት ክምሰል መሽሩዕ ናይ ክርቢት ዲብ በንዚን ለትወልዑ አው ዲብ ጋበት ለትወልዑ ያኒ ሓጀ በሲጠ ላኪን ሙምክን ይኩን ለሃ አሰር ስልቢ ከቢር ያኒ። እብሊ ሰበብ ዳይመን እንደ ትደረሰ እንደ ትፈሀመ እብ መሽሩዕ ወጠኒ እቡ ቱ ለእሊ ትወዲ፣ ያኒ፣ እግል እሊ ተሀዝሙ፣ ያኒ። ወስከ ዜኒ፣ እንሻላ ናይ እሊ ቱ፣ ያኒ፣ ናይ ዐቅል ጽበት ልብሎ እብ ትግርኛ፣ እብ ትግራይ ልምጸእ ወለ እብ ህግደፍ ልምጸእ ለመሽሩዕ፣ ክልኢቶም ዲብ ዐቅል ጽበት ለህለው ቶም። ለአኑ ለቀዱሩ ኩሉ እንደ ወደው፣ አዜ እተ ባጽሖ ሳናም ዐለው። ከአዜ ዲብ ወቅት መሓሰበት ሰበት አትያም ሀለው ለአምሮ ዐለው። እለ ወቅት መሓሰበት በገ እግል ትሕለፈ ለትቀድር በስ ሸውሸረት እንደ ወዴካቱ። እብ አምሓርኛ ምን ልብሎ መስለከ፣ ግርግር ለሌባ ያመቻል ልብሎ። ግርግር ያለሁ ዕግርግር ማዕነቱ እብ ትግርኛ፣ አለሁ ሸውሸረት ማዕነ ደውሸት፣ አይወ፣ ደውሸት ዶል ገብእ፣ ለሌባ፣ ሌባ ማዕናህ ሴርቃይ ማዕነቱ፣ ሐራሚ ማዕነቱ። ለአዳም፣ አዳም መሰለን ሸውሸረት ሀሌት ወአዳም ገሌ ሐው ገፍላን ሀለ፣ ለሴርቃይ ልብሉከ ለወቅት ለሀ ፍርሰቱ ተበገ ለአዳም ገፍላን እንዳለ ሙምክን ኩረት ልርአህ ለገብእ አው እሳት ቤት ሐተ ነደት ግለ አድሕን ጌሰ ወለል በገ ወግራሆም መጽእ ለወቅት ለሀ ብራሕቱ ሰርቅ ክምሰል ለሐዘ ያኒ። ፈእሎመ አዜ፣ ምነ ሕሳብ እግል ሪሞ፣ ህግደፍ ልግበኦ ለመጃሚዕ ዲብ ትግራይ ለህሌት፣ ወቅት ለሕሳብ ማጽኦም ሰበት ሀላ፣ ዲብ ኢትዮጵያ ስክ መሓክም ባትረት ህሌት ትጣልብ ጋዕደ ብሕቁቅ ያኒ ለአዳም ዲቡ ለትዘለመ ወክኒታት ወአልሙሂም ዲብ እሊ ወድዕ ሰበት ሀለው፣ ፈለዐድ ዲብ ኬዮስ ሐው አቴከ ሸውሸረት አቴከ ምን ገብእ፣ እግል ንሕለፈ እንቀድር ለልብል፣ ለአኑ ህቶም፣ እቡቶም እግል ሒሾ ለቀድሮ። ዲብ አርድ ናይ ሰላም ወዐዳለት እግል ልንበሮ ኢቀድሮ፣ ከራይ ሲያስ ረኢከ፣ ለአኑ ሐያቶም ኩለ ጀራይም እንደ ለርተክቦ ማጽአም ቶም። 50 ሰነት ኩለ፣ 50 ሰነት ናይ ጀራይም ተ። ወብታሊ ዮም ሕሳብ እግል ኢልምጽኦም በገ ምን አዝመት ዲብ አዝመት፣ ዮም ሐተ አዝመት ናይ ጅወ ዐድ ወደ እግልከ ናይ ማይ ወናይ ከህረበት፣ ወዮም ካልአይት ሐርብ ፈትሕ እግልከ ምስል ሐተ ደውለት፣ ወሀከዘ ያኒ ዲብ አዘማት ለዓይሸከ ያኒ። ፈእሊ አዳም እንደ አመረዩ ብድቀ ሐቆ ሸቄነ ዐውቴ ናይ ሸዐብናቱ። ያኒ ዐውቴ እግል ሸዐብናቱ እንሻአላህ ወረቢ፣ ዲብ ኼር ወነሕና አዜ ዲብ አዕያድ ናይ እስትቅላል ወአዕያድ ናይ ረመዳን ናይ ዒድ አልፍጥር ዐለ ወአዜ ከማን ዝክረ አያም ናይ ሹሀዳእ ተ። فدائما نستذكر ونحيي هذه المناسبات كلها، لأنه هي مناسبات وطنية، يعني ናይ ሸዐብና ሙናሰባት ተ وتعتبر مناسبات وطنية إن شاء الله. وبهذه المناسبة، يعني ንብል እግል ሹሀዳና ታሪኮም ወአማነቶም ሀሌነ እግለ፣ ما زلنا على العهد፣ ያኒ፣ ክምሰል ለልብሉ። ወአዳም እብ ዒድ ናይ ረመዳን ወዒድ አልእስትቅላል፣ ያኒ፣ አልፍ መብሩክ ንብል። ወእንሻአላህ ዒድ እስትቅላል ወዒድ አዕያድ ናይ ዲን ናይነ ለመጽእ ለሀላ ዲብ ኼር ወዲብ ከርብ በርከት እግል ልግበእ፣ ያኒ፣ አዕያድ ናይ መሲሕይነ ወናይ እስላምነ ኩሉ ምስል ዲብ ሰላም ለነሕተፍል እቡ እግል ልግበእ እትመነ፣ ያኒ፣ ወእብለ አሽኩርኩም ዐለ ሀዚህ الفرصة። شكرا جزيلا أستاذنا وأخونا عبد الرحمن السيد እግል ለሀብከናቱ ሐብሬ፣ እግል ለሀብከና ሸርሕ ዋፊ፣ እግል ነሐምደከ እንፈቴ ወምነ ዘመንከ ከማን፣ ያኒ፣ ብዞሕ ወቅት ሀብከና። شكرا جزيلا مرة ثانية، وشكرا እግል አሑ ዮሐንስ ጸጋይ እግል ተስጂል ወሙታብዐት ምስልነ ለዐልከ። والسلام عليكم ورحمة الله وبركاته. ሓይሳም መተንስየትነ፣ አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ዲብ ሶሻል ሜድያ ልትርኤ ለሀለ ክላፍ ኤረትርዪን ስያደት ወጠን ለሰብበ መደረት እት ሐንቴ ለትብል ርእስ፣ መለሀይነ ዓድል ሳልሕ ምስል ኡስታዝ ዐብዱረሕማን ሰይድ ለወደየ መቃበለት ራብዓይ ወነደንጎበ ክፋል ዲብለ ተማም ሀላ። ወእብሊ፣ እግል ኡስታዝ ዐብዱረሕማን ሰይድ እበ እሉ ሀቤነ ፋይሕ ተውዴሕ እብ ስሜት መተንስየት ክርን ሰእዮብ እንዴ ነሐምድ፣ ኡስታዝ ዐብዱረሕማን ሰይድ ለቀደመዩ ምህም መዕሉማት ሰበት ቱ፣ ለሐልፈዩ ዲብ ዩቱብ ቃነት ሰእዮብ እንዴ አቅበላ እግል ልታብዑ ወእግል ለአስተፊድ ምኑ፣ ክሱሰን እግል ሸባብ ንትፋኔ ወደሐንኩም። ክርን ሰእዮብ። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።